ଏଟା ମୁଇଁ ମୂଲା ଚାଷ୍ କରିଛେଁ। ଆଜକେ ଏଟା 25 ଦିନ ହେଇଗଲାନ। ମୂଲାଟା ପାତଲ୍ ପାତଲ୍ ହେଇଛେ। ଆଉ ବେଶୀ ନାଇଁ କରି, କମ୍ କରିଛେଁ। ଏଟା ଆମର୍ 999ର ମୂଲା ଏ, ଯେନ୍ଟା କି KTX 999। ଇ ମୂଲା ବହୁତ ଫେମସ୍ ଅଛେ ଆଉ ଭଲ୍ ହେଇଛେ। କୁଡ଼ା କେସା କରିକିରି ଇଟା କରାହେଇଛେ। ଜଗେଇ ଦେଲା ପରେ କୁଡ଼ି ଦିଆ ହେଇଛେ, କୁସି ଦିଆ ହେଇଛେ। କୁସି କରି ମୂଲା ଏଖେନ୍ ବଡ଼୍ ବଡ଼୍ ହେଲାନ, ସାର୍ ଖତ୍ ଦିଆ ହେଇଛେ। ଇଥି ଆମେ ୟୁରିଆ, DAP, potash କରିକିରି ଦିଆ ହେଇଛେ, ଗଛଟା ଟିକେ ଭଲସେ ଭୋଗାବା ବୋଲିକିରି। ଯେହେତୁ ପଟାସ୍ ସାର୍ ଦେଲେ ମାଟିକେ ଟିକେ ଉର୍ବର କରବା, ଦାନା ଭଲ୍ ରହେବା, ଇଟା କରାହେଇଛେ। ଇଟା ଛୋଟ୍ ଛୋଟ୍ ପଟରି କରାହେଇଛେ, କାଏଁଯେ ବେଲେ ଇଠାନେ ଆମର୍ ପାଏନ୍ ଟିକେ ଚପାବାର୍‌କେ ପଡ଼ବା, ସେଥିର୍ଲାଗି ଛୋଟ୍ ଛୋଟ୍‌ଟା କରାହେଇଛେ। ଆଉ କେତେ ସୁନ୍ଦର ଭାବରେ ହେଇଛେ ଦେଖୁନ୍। ଇଟା ଆମେ ମୂଲା ଚାଷ୍, ଇଟା ଆମର୍ ଅକ୍ଟୋବର ମାସରେ ଇଟା ହେଇଛେ ପ୍ଲାଣ୍ଟେସନଟା, ମୂଲା ଫାର୍ମିଂ କରାହଉଛେ। ତ ବହୁତ କଷ୍ଟ ପାଏନ୍‌ନୁ ବଚାବାର୍‌ଟା, ତଥାପି ପାଏନ୍‌ନୁ ତ ବଚା ହେଇଛେ, ଚାଲିଛେ, କରୁଛୁଁ। ଆଉ କେଜି ଆମେ 60 ଟଙ୍କା ଲେଖା ବିକୁଛୁଁ। ଯେତ୍କି ବି ମୂଲା କରସୁଁ, 60 ଟଙ୍କା ଲେଖା କେଜି ହିସାବରେ ବିକୁଛୁଁ। ଦେଖୁନ୍, ତାଜା ତାଜା ମୂଲା ହେଇଯାଇଛେ 40ରୁ 45 ଦିନ ଭିତରେ। ଆଜ୍ ଆମେ ହାରଭେଷ୍ଟିଂ କରମୁ ଇତାକେ। ମାନେ କେନ୍ତା ଉଠିଛେ ଦେଖୁନ୍, ତାଜା ତାଜା ମୂଲା ବି ବଡ଼ ବଡ଼ ହେଇଛେ। ଇଟା KTX 999ର ଏ। ଆଜ୍ ହାରଭେଷ୍ଟିଂ କରମୁ, ଆଜି ଆମେ ରବିବାର ବଜାରକେ ନେବାର୍ ଅଛେ।